ܚܝܪ̈ܢܐ ܚܒܝܒ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܡܢܕܪܫ ܥܡܘܟܘܢ ܝܘܚ ܡܢ ܡܬܐ ܐܘܪܡܝ، ܓܘ ܐܬܪܐ ܕܪܘܣܝܐ. ܘܐܝܟ ܕܒܚܙܝܐ ܝܘܚ، ܥܘܡܪܐ ܕܡܬܐ ܒܬܪ ܚܨܢ ܝܠܗ. ܗܕܝܐ ܟܠܝܐ ܝܘܚ ܥܡ ܙܡܪܐ ܡܘܚܒܐ، ܙܡܪܐ ܕܦܝܫܐ ܝܠܗ ܙܡܝܢܐ ܡܢ ܝܢܟܝܕܐ ܡܢ ܡܠܟܘܬܐ ܕܣܘܝܕܢ، ܡܝܩܪܐ ܥܒܕܝܫܘܥ ܡܘܫܐ. ܐܕܝܐ ܒܥܝܚ ܕܥܒܕܚ ܚܕܐ ܬܦܩܬܐ، ܒܫܩܠܘܟ ܠܗܒܬܐ، ܩܐ ܕܥܒܕܚ ܚܕܐ ܬܦܩܬܐ ܡܢ ܙܡܪܢ ܡܘܚܒܐ. ܗܕܟܐ ܬܦܩ ܠܗ ܩܕ ܐܦ ܐܢܐ ܝܘܢ ܡܢ ܡܠܟܘܬܐ ܕܣܘܝܕܢ، ܒܣ ܠܐ ܝܕܥܢ ܗܘܐ ܕܗܘܐ ܗܘܐ ܡܝܩܪܐ ܥܒܕܝܫܘܥ ܒܐܬܝܐ، ܝܥܢܝ ܡܚܕܡܪܬ ܦܝܫܠܗ ܚܕ ܦܓܥܐ ܝܢ surprise، ܩܕ ܬܪܘܢ ܡܢ ܡܠܟܘܬܐ ܕܣܘܝܕܢ، ܒܣ ܬܦܩܘܚ ܠܗ ܚܕ ܠܚܕܕܐ، ܘܪܒܐ ܚܕܘܬܐ ܝܠܗ ܕܐܦ ܚܬܐ ܓܢܐ ܝܠܗ ܡܢܢ، ܩܕ ܬܪܘܢ ܒܟܠ ܐܝܩܪܐ ܒܬܦܩܐ ܝܘܚ ܒܙܡܪܢ ܡܘܚܒܐ. ܐܘܦ ܐܢܐ ܒܕܪܝܢ ܫܠܡܐ ܥܠ ܟܠ ܚܙܝܢ̈ܢ ܡܘܚܒ̈ܐ ܩܕ ܐܕܝܐ ܐܗܐ ܚܘܪܙܐ ܕܝܢ ܒܚܙܝܐ ܘܒܫܡܥܐ ܝܢܐ، ܘܒܕܪܝܐ ܝܘܢ ܫܠܡܐ ܥܠ ܕܝܘܟܘܢ ܡܝܩܪܐ ܥܒܕܝܫܘܥ. ܘܡܢ ܓܒܐ ܕܟܠ ܐܬܘܪ̈ܝܐ ܕܪܘܣܝܐ، ܐܘܪܡܝ، ܒܐܡܪܐ ܝܘܢ ܒܫܝܢܐ ܐܬܝܬܘܢ، ܥܠܝܢ ܐܬܝܬܘܢ، ܥܠ ܐܬܪܐ ܕܝܢ ܘܓܘ ܕܐܗܐ ܡܬܐ ܕܝܢ. ܒܣܝܡܬܐ ܪܒܐ، ܐܠܗܐ ܢܛܪܟ ܘ ܪܒܐ ܚܕܝܐ ܓܘ ܕܐܗܐ ܡܬܐ ܒܕܘܙܘܬܐ، ܐܝܟ ܕܐܡܝܪܗ ܡܝܩܪܐ ܝܘܢ ܟܝܕܐ ܩܐ ܕܐܗܐ ܝܘܡܐ، ܝܘܡܐ ܕܚܘܒܐ، ܝܗܘܐ ܬܠܬܐ ܝܘܡܢ̈ܐ ܡܢ 5 ܫܪܐ ܠܗ ܗܠ 9، ܐܕܝܘܡ، ܬܡܠ ܗܘܐ ܝܘܡܐ ܐܚܪܝܐ. ܘܠܐ ܗܡ، ܝܥܢܝ، ܡܘ ܐܡܪܢ، ܠܝܬ ܚܒܪ̈ܢܐ ܩܕ ܐܡܪܢ، ܪܒܐ ܚܕܝܐ ܪܒܐ ܝܠܗ، ܚܒܪܐ ܕܪܒܐ ܠܐ ܝܠܗ ܡܠܝܢܬܐ. ܝܥܢܝ ܬܟܬ ܗܘܝ ܚܒܪ̈ܢܐ ܐܚܪ̈ܢܐ ܒܘܫ ܕܚܘܒܐ، ܚܒܪ̈ܢܐ ܐܚܪ̈ܢܐ ܒܘܫ ܓܘܪ̈ܐ ܡܢ ܪܒܐ ܩܕ ܐܡܪܢ ܗܘܐ ܠܗ، ܣܒܒ ܪܒܐ ܚܕܝܐ. ܡܢܕܝ ܩܕܡܝܐ ܒܐܢܫ̈ܐ ܕܐܘܪܡܝ، ܐܗܐ ܡܬܐ ܪܒܐ ܫܦܝܪܬܐ. ܟܡܐ ܕܡܬܘܬ̈ܐ ܕܝܢ ܚܙܝܐ ܘܟܡܐ ܕܝܢ ܚܕܝܪܐ ܓܘ ܐܬܪ̈ܘܬܐ، ܐܝܢܐ ܡܚܕܐ ܡܬܐ ܫܦܝܪܬܐ ܠܐ ܝܢ ܚܙܝܐ. ܘܕܘܙ ܐܘ ܕܝܠܗ ܡܘܬܒܠܗ ܐܗܐ ܝܘܡܐ ܫܡܗ ܚܘܒܐ، ܐܘ ܝܠܗ ܡܠܝܐ ܡܢ ܚܘܒܐ، ܣܒܒ ܐܟܐ ܪܓܫ ܠܢ ܒܚܘܒܐ، ܒܐܢܫܘܬܐ، ܐܢܫ̈ܐ ܚܙܝܐ ܡܦܩܕ ܟܣܠܢ ܫܬܝ، ܡܦܩܕ، ܝܥܢܝ، ܠܝܬ ܐܘ ܡܢܕܝ ܦܝܫܐ ܗܕܝܐ ܓܢ ܥܙܝܙܬܐ. ܗܘܝܬܘܢ ܪܒܐ ܒܣܝܡܐ، ܐܚܢܢ ܟܠܢ ܪܒܐ ܒܚܕܝܐ ܝܘܚ ܟܐ ܐܪܚܐ، ܟܐ ܒܢܝ̈ ܐܘܡܬܐ ܕܝܢ، ܡܐܝܟܐ ܕܗܘܝ، ܡܢ ܗܘܝ، ܠܐܟܐ ܓܘ ܕܐܗܐ ܡܬܐ ܟܐ ܟܠ ܒܠܒܐ ܚܕܝܐ ܩܒܘܠܐ ܝܢܐ. ܘܚܙܐ ܠܘܟܘܢ ܟܠܘܟܘܢ ܕܐܟܝ ܝܠܗ ܡܬܐ ܦܪܝܫܬܐ ܝܠܗ. ܚܒܪܐ ܕܐܪܚܐ ܡܘܦܠܚ ܠܟ، ܐܝܢܐ ܐܢܐ ܠܐ ܝܘܢ ܚܫܒܘܢܐ ܓܢܝ ܕܝܘܢ ܐܪܚܐ، ܗܡܢܐ ܕܐܠܝ، ܐܢܐ ܠܐ ܝܘܢ ܗܘܝܐ ܚܕ ܐܪܚܐ، ܝܘܢ ܓܘ ܒܝܬܐ ܕܓܢܝ، ܪܒܐ ܝܘܢ ܚܕܝܐ، ܝܥܢܝ ܡܘ ܐܡܪܢ، ܠܐ ܝܘܢ ܒܝܕܥܝܐ ܒܙܘܕܐ ܡܘ ܐܡܪܢ، ܐܝܢܐ ܐܠܗܐ ܡܢܬܐ ܡܢܘܟܘܢ، ܘܒܚܝܠܐ ܕܡܪܝܐ ܗܡܫܐ ܗܘܝܬܘܢ ܠܩܕܡܐ، ܐܘ ܚܘܪܙܐ ܕܥܒܝܕ ܠܘܟܘܢ ܪܒܐ ܝܗܘܐ ܦܪܝܫܐ ܕܘܙܘܬܐ، ܝܥܢܝ ܡܫܘܪܟܚ ܓܘ ܚܘܪܙܐ ܪܒܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܐܝܢܐ ܠܐ ܝܗܘܐ ܡܘܪܝܙܐ ܡܚܕܐ، ܪܒܐ ܒܣܝܡܐ ܘܪܒܐ ܫܦܝܪܐ ܘܟܠ، ܝܥܢܝ ܙܡܪ̈ܐ ܡܫܘܪܟ ܠܗܘܢ، ܪܩܕܐ، ܝܥܢܝ ܚܡܠܬܐ ܒܘܫ ܙܘܕܐ ܠܐ ܗܘܝܐ. ܐܝܐ ܦܝܫܐ ܬܚܪܘܢܝܐ ܒܚܫܒܢ ܗܠ ܡܘܬܐ ܠܐ ܐܬܝܐ ܠܢܫܐ. ܐܢܐ ܡܫܪܘܪܘܢ ܠܗܡܙܡܬܐ ܕܙܡܪܢ ܡܘܚܒܐ، ܩܕ ܐܗܐ ܝܘܡܐ ܕܚܘܒܐ، ܐܗܐ ܫܡܐ ܕܥܐܕܐ ܕܚܘܒܐ ܒܠܚܡܐ ܝܠܗ، ܣܒܒ ܚܘܒܐ ܕܡܚܙܘܝܐ ܝܢܐ ܒܢܝ̈ ܡܬܐ ܪܒܐ ܪܒܐ ܝܠܗ، ܘܐܝܟ ܕܝܠܗ ܒܐܡܪܐ ܡܝܩܪܐ ܥܒܕܝܫܘܥ، ܕܚܒܪ̈ܢܐ ܠܐ ܝܢܐ ܡܠܝܢ̈ܐ ܕܡܕܥܚ ܒܘܬ ܐܝ ܪܓܫܬܢ، ܐܗܐ ܚܘܒܐ ܕܝܘܚ ܒܪܓܫܐ ܒܝܗ، ܐܗܐ ܐܝܩܪܐ ܕܝܘܚ ܒܪܓܫܐ ܒܝܗ. ܘܒܛܠܒܐ ܝܘܚ ܡܢ ܟܠ ܒܢܝ̈ ܐܘܡܬܢ ܟܠ ܕܘܟܬܐ ܕܗܘܝ ܕܐܬܝ ܫܢܬܐ ܕܝܠܗ ܒܐܬܝܐ ܘܫܢ̈ܐ ܕܒܐܬܝܐ ܝܢܐ، ܣܒܒ ܐܗܐ ܥܕܥܐܕܐ ܦܝܫܐ ܝܠܗ ܡܘܪܝܙܐ ܟܠ ܫܢܬܐ ܒܕܐܗܐ ܥܕܢܐ ܒܫܘܪܝܐ ܕܝܪܚܐ ܕܐܝܪ. ܬܠܬܐ ܝܘܡܢ̈ܐ ܝܢܐ ܕܙܘܝܚܐ ܘܝܘܡܐ ܕܙܟܘܬܐ، ܝܘܡܐ ܐܚܪܝܐ ܐܕܝܘܡ ܝܠܗ ܕܫܢܬܐ ܕܥܒܝܪܗܘܢ 72 ܫܢ̈ܐ ܠܙܟܘܬܐ ܥܠ ܚܝܠܘ̈ܬܐ ܕܗܬܠܪ ܒܥܕܢܐ ܕܩܪܒܐ ܬܒܝܠܝܐ ܬܪܝܢܐ. ܘܗܕܝܐ ܟܕ ܬܦܩܬܢ ܝܠܗ ܡܢ ܙܡܪܢ ܡܘܚܒܐ ܘܐܚܢܢ ܗܡܫܐ ܡܫܪܚ ܠܗ ܒܘܩܪܢ ܩܕܡܝܐ، ܟܐ ܛܠܒܚ ܡܢ ܐܪܚܢ ܝܩܝܪܐ، ܐܪܚܐ ܕܕܦܐ ܕܗܓܝܢܐ ܐܬܘܪܝܐ ܗܠܒܬ، ܕܝܗܒܝ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܝܗܝ. ܗܕܝܐ ܒܛܠܒܐ ܝܘܚ ܕܝܗܒܬ ܠܢ ܚܕܐ ܡܕܥܢܘܬܐ ܟܪܝܬܐ، ܡܢܝ ܝܬܘܢ، ܡܐܝܟܐ ܝܠܗ ܫܪܫܘܟܘܢ، ܐܝܟܐ ܚܝܘܬܘܢ ܘܗܕܟܐ ܡܢܕܝ. ܒܣܝܡܐ ܪܒܐ. ܗܠܒܬ ܐܢܐ ܝܘܢ ܥܘܕܝܫܘ ܡܘܫܬ، ܝܢ ܡܢ ܐܬܪܐ ܕܥܝܪܩ، ܐܬܪܐ ܕܒܝܬ ܢܗܪܝܢ. ܐܢ 20 ܫܢ̈ܐ ܒܚܝܐ ܝܘܢ ܓܘ ܐܬܪܐ ܕܣܘܝܕ. ܘܝܥܢܝ ܡܢ ܙܥܘܪܘܬܝ ܒܥܝܢ ܐܗܐ ܡܢܕܝ ܕܝܘܢ ܥܒܝܪܐ ܓܘ ܚܩܠܐ ܕܙܡܪܐ، ܟܕ ܐܢܐ ܙܥܘܪܐ ܫܘܪܝܢ ܒܕܐܗܐ ܡܢܕܝ. ܗܠܒܬ ܟܠ ܫܪܝܬܐ ܝܗܘܐ ܡܢ ܥܘܡܪ̈ܢܐ ܫܪܝܐ، ܓܘ ܕܣܬܐ ܙܡܪ̈ܐ ܘܫܪܝܐ ܢܝܚܐ ܢܝܚܐ ܗܠ ܕܡܛܚ ܥܠ ܕܐܗܐ ܕܪܓܐ. ܘܗܕܝܐ ܫܟܝܪܐ ܫܡܐ ܕܐܠܗܐ، ܝܥܢܝ ܐܝܬܠܢ ܫܡܐ، ܝܥܢܝ ܨܦܝܝ ܐܢܫ̈ܐ ܩܡ ܝܕܥܝ ܠܢ ܘܒܚܝܠܐ ܕܐܠܗܐ ܒܐܘܪܚܐ ܕܐܗܐ ܬܦܩܬܐ ܒܝܘܟܘܢ ܐܢܫ̈ܐ ܒܘܫ ܒܝܕܥܝ ܠܢ ܘܒܝܕܥܝ ܠܢ. ܗܘܝܬ ܒܣܝܡܐ. ܐܝܬܠܢ ܣܒܪܐ. ܒܣ ܡܝܩܪܐ ܥܒܕܝܫܘܥ، ܐܡܝܪܘܟ ܐܢ 20 ܫܢ̈ܐ ܝܘܬܘܢ ܓܘ ܐܬܪܐ ܕܣܘܝܕܢ. ܙܡܝܪܘܬܘܢ ܡܢ ܩܕܡ ܐܬܘܬܘܢ ܗܘܐ ܠܐܬܪܐ ܝܢ ܓܘ ܐܬܪܐ ܕܣܘܝܕܢ، ܝܢ ܓܘ ܐܬܪܐ ܕܣܘܝܕܢ ܡܫܘܪܐ ܠܘܟܘܢ ܙܡܪܐ ܐܝܟ ܙܡܪܐ؟ ܠܐ ܐܢܬ ܡܘܬ ܡܫܘܪܐ ܠܢ ܓܘ ܥܘܡܪܐ ܐܝܟ ܣܝܥܬܐ ܕܙܡܪ̈ܐ. ܒܣ ܐܝܟ ܙܡܪܐ ܕܐܟܝ ܝܬܘܢ ܡܫܘܪܝܐ؟ ܘܐܝܟܐ؟ ܐܝܟ ܙܡܪܐ ܫܘܪܝܢ ܫܢܬܐ ܕ1984 ܫܘܪܝܢ ܒܙܡܪܐ ܘܕܝܢ ܣܝܩܐ ܠܒܝܡܐ ܘܡܫܘܪܟܐ ܓܘ ܡܫܬܘܝܬ̈ܐ ܘܚܕܘܝܬ̈ܐ ܘܚܠܘܠܢ̈ܐ. ܘܐܝ ܝܗܘܐ ܓܘ ܐܬܪܐ ܕܥܝܪܩ؟ ܝܗܘܐ ܓܘ ܐܬܪܐ ܕܥܝܪܩ، ܗܐ. ܗܠܒܬ ܘܒܚܪܬܐ ܒܬܪ ܐܬܐ ܠܝ ܠܐܬܪܐ ܕܣܘܝܕܢ، ܐܝܬ ܗܘܐ ܒܘܫ فرصة ܩܕ ܬܦܩܢ ܗܘܐ ܒܟܬܒ̈ܐ، ܬܦܩܢ ܗܘܐ ܒܡܬܢܐ ܕܐܘܙ̈ܐ، ܬܦܩܢ ܗܘܐ ܒܣܬܘܕܝܘ̈ܬܐ ܒܘܫ ܨܦܝܝ، ܟܕ ܫܘܪܐ ܠܝ ܬܡܐ ܫܢܬܐ ܕ2003 CD ܩܕܡܝܐ ܦܘܠܛ ܠܝ. 2003. 2003 ܘܒܚܪܬܐ ܐܪܒܥܐ CDܝܬ̈ܐ ܐܝܬ ܠܝ. ܗܠ ܐܪܒܥܐ ܟܠܝܢ، ܒܚܪܬܐ ܐܝܬ ܠܝ ܙܡܪ̈ܝܬܐ ܐܚܪ̈ܢܐ ܐܝܢܐ ܠܐ ܝܢ ܡܘܪܐ ܓܘ CD ܒܕܘܙܘܬܐ. ܡܢܝ ܝܢܐ ܟܬܒ̈ܐ ܕܙܡܪ̈ܝܬܐ ܕܝܘܟܘܢ، ܗܘܙܐ ܘܡܘܙܝܩܐ، ܡܢܝ ܝܢܐ؟ ܣܗܡܐ ܙܘܕܐ ܙܡܪ̈ܝܬܝ ܐܢܐ ܟܬܒܢ ܠܗܘܢ ܡܢ ܚܒܪ̈ܢܝ ܘܗܘܙܐ ܕܝܝ. ܐܝܢܐ ܠܐ ܝܠܗ ܡܠܝܢܬܐ ܩܕ ܐܢܐ، ܝܥܢܝ ܐܢܐ ܡܨܢ CD ܡܢ ܬܫܥܐ ܙܡܪ̈ܝܬܐ ܟܬܒܢ ܒܓܢܝ ܘܡܬܢ ܗܘܙܐ. ܐܝܢܐ ܕܐܟܝ ܕܗܘܝܐ، ܐܢ ܟܬܒܢ ܬܫܥܐ ܙܡܪ̈ܝܬܐ، ܐܝ ܩܕܡܝܬܐ ܒܠܟܐ ܡܕܡܝܐ ܝܠܗ ܬܡܢܝܐ ܝܢ ܬܫܥܐ. ܦܐ ܫܩܝܠܢ ܗܡܫܐ ܡܢ ܙܡܪ̈ܐ، ܡܢ ܟܬܒ̈ܐ ܦܪ̈ܝܫܐ ܦܪ̈ܝܫܐ، ܡܢ ܗܘܙ̈ܐ، ܐܬܡܬܝ ܗܘܙ̈ܐ ܦܪ̈ܝܫܐ ܦܪ̈ܝܫܐ. ܫܩܝܠܢ ܡܢ ܫܡܥܘܢ ܟܐܢܐ ܝܠܗ ܚܕ ܟܬܒܐ ܪܒܐ ܦܪܝܫܐ ܝܠܗ، ܚܝܐ ܓܘ ܣܬܘܟܗܘܠܡ، ܫܩܝܠܢ ܡܢ ܕܘܝܕ ܒܪܟܘ، ܫܩܝܠܢ ܡܢ ܪܒܐ ܟܬܒ̈ܐ، ܝܥܢܝ ܐܝܬ ܠܝ ܗܝܒܝ ܩܕ ܠܐ ܕܒܩܝ ܠܗ ܐܠܝ ܟܕ ܡܢܫܘܝܐ ܝܢܐ، ܗܐ. ܐܝܢܐ ܚܘܒܝ ܘܐܝܩܪܝ ܩܐ ܟܠܗ ܐܢ ܕܝܢܐ ܫܘܪܟܐ ܡܢܝ ܡܢ ܙܡܪܬܐ ܩܕܡܝܬܐ ܘܗܠ ܐܕܝܘܡ ܝܘܡ. ܡܝܩܪܐ ܥܒܕܝܫܘܥ، ܩܪܝܘܬܘܢ ܡܘܣܝܩܝ ܚܕ ܡܢܕܝ؟ ܐܢܐ ܫܢܬܐ ܕ1979 ܡܫܘܪܝܢ ܒܡܚܝܬܐ ܕܓܝܬܪ ܐܝܢܐ ܒܢܘܫܝ، ܝܥܢܝ ܠܝܬ ܗܘܐ ܗܝܟ ܚܕ ܡܠܦܢܐ ܘܐܝܐ. ܒܚܪܬܐ ܕܐܢܐ ܕܐܟܝ ܦܠܝܛܐ ܡܢ ܥܝܪܩ ܣܝܩܐ ܬܘܪܟܝܐ، ܬܡܐ ܩܪܝ ܗܘܐ ܠܝ ܚܕܟܡܐ ܒܘܬ ܡܘܣܝܩܐ، ܐܝܢܐ ܠܐ ܪܒܐ ܚܕ ܥܕܢܐ ܝܪܝܟܬܐ ܩܕ ܡܚܢ. ܐܝܢܐ ܐܝ ܡܚܢ ܒܓܢܝ ܓܝܬܪ ܓܘ ܒܝܬܐ ܘܓܘ ܚܠܘܠܢ̈ܐ ܡܚܢ، ܒܣ ܗܕܝܐ ܠܐ، ܝܥܢܝ ܗܕܝܐ ܒܣ ܙܡܪܐ ܐܝ ܙܡܪܢ ܘܐܝܬ ܠܝ band ܓܢܝ ܐܝܐ ܡܚܝ ܡܢ. ܣܗܡܐ ܙܘܕܐ ܙܡܪ̈ܐ ܕܝܢ ܠܐ ܝܢܐ ܩܪܝܐ، ܠܝܬ ܠܗܘܢ ܝܘܠܦܢܐ ܕܡܘܙܝܩܐ، ܐܚܟܝ ܒܫܡܥܬܐ، ܒܕܗܝ talent ܩܕ ܐܝܬ ܠܗܘܢ، ܡܚܝܐ ܝܢܐ ܦܪܝܫܐ ܦܪܝܫܐ instrument، ܝܢ ܒܙܡܪܐ ܝܢܐ ܠܐ ܒܕܗܘ ܝܘܠܦܢܐ. ܣܗܡܐ ܙܘܕܐ ܟܡܐ ܕܒܝܕܥܝܐ ܝܘܢ. ܣܗܡܐ ܐܘܐ ܝܠܗ ܚܕ ܡܢܕܝ ܪܒܐ ܓܠܛܐ ܗܡܢܬ، ܣܒܒ ܥܕܢܐ ܕܐܢܫܐ ܫܪܐ، ܐܚܢܝ، ܝܥܢܝ ܡܢ ܗܩܘܬܢ ܐܚܢܝ ܝܕܥ ܡܝܩܪܐ ܪܒܝ ܣܡܝܪ. ܝܥܢܝ ܓܘ ܡܕܢܚܐ ܠܝܬ ܗܘܐ ܠܢ ܐܝ فرصة، ܠܝܬ ܗܘܐ ܠܢ، ܗܐ، ܠܝܬ ܗܘܐ ܠܢ ܐܝ ܡܨܝܬܐ. ܠܝܬ ܡܕܪܫܝܬܐ. ܠܝܬ ܡܕܪܫܝܬܐ. ܐܝܢܐ ܗܘ ܡܢܕܝ ܕܘܙ، ܐܢܫܐ ܟܐ ܫܪܐ ܡܢ ܙܥܘܪܘܬܐ ܕܝܗ ܝܠܦ ܚܕ instrument ܡܚܕܬ ܡܪܐ، ܡܘܬ ܗܘܐ ܩܕ ܝܕܥ ܕܐܟܝ ܝܠܗ ܐܘܪܚܐ ܕܙܡܪܐ، ܕܐܟܝ ܙܡܪ. ܐܘܦ ܙܡܪܐ ܠܐ ܝܠܗ، ܝܥܢܝ ܟܠ ܝܕܥ ܚܕܟܡܐ ܩܠܐ ܕܝܗ ܣܘܕܢܐ ܘܒܙܡܪ. ܐܘܦ ܙܡܪܐ ܐܝܬ ܠܗ ܩܪܝܢܐ ܕܝܗ. ܒܣ ܐܚܢܝ ܠܐ ܝܠܗ ܗܘܝܬܐ فرصة ܕܘܙܘܬܐ ܐܝܐ ܠܗ ܗܕܝܐ. ܐܝܐ ܡܦܫܡܢܬܐ ܝܠܗ ܩܕ ܓܘ ܕܐܢܝ ܐܬܪ̈ܘܬܐ ܕܡܕܢܚܐ ܠܐ ܝܠܗ ܗܘܝܬܐ فرصة. ܣܒܒ ܠܐܟܐ ܓܘ ܐܬܪܐ ܕܝܢ ܡܩܪܘܝܐ ܝܢܐ ܪܒܐ ܨܦܝܝ. ܘܓܘ ܟܠ ܡܕܪܫܝܬܐ ܐܝܬܢ ܕܪܣܐ ܕܡܘܙܝܩܐ. ܓܘ ܟܠ ܡܕܪܫܝܬܐ. ܘܐܢ ܒܥܝܬ ܩܪܬ ܒܘܫ ܙܘܕܐ، ܐܢ ܗܘܝ ܠܘܟ ܝܘܠܦܢܐ، ܐܢ ܒܥܝܬ ܡܚܬ ܚܕ instrument ܝܢ ܙܡܪܬ، ܐܝܬܢ ܡܕܪܫܬܐ ܕܡܘܙܝܩܐ ܘܬܡܐ ܒܘܫ ܨܦܝܝ ܝܘܠܦܢܐ ܩܒܘܠܐ ܝܘܬ. ܘܠܐ ܝܠܗ ܐܣܩܐ، ܟܠ ܕܘܟܐ ܐܝܬ، ܡܠܘܦܐ ܝܢܐ. ܘܠܐܟܐ ܗܝ ܥܕܢܐ ܕܐܢܐ ܒܩܪܝܢ ܗܘܐ ܡܘܕܝ ܗܘܐ، ܟܠ ܩܪܝ ܘܡܚܝ ܦܝܢܘ. ܟܠܢ ܒܩܪܝܐ ܝܘܚ ܗܘܐ. ܐܕܝܐ ܕܐ ܐܝܬ. ܗܕܟܐ ܚܘܒܐ ܐܕܝܐ ܠܝܬ ܠܗܘܢ ܕܐܟܝ ܕܗܝ ܥܕܢܐ، ܚܕ 20 ܫܢ̈ܐ ܩܡ ܗܕܝ. ܐܕܝܐ ܝܥܢܝ internet، computer، ܘܐܢܝ، ܗܐ، ܥܕܢܐ ܠܐ ܝܠܗ ܡܠܝܢܬܐ، ܣܒܒ ܡܢܕܝܢ̈ܐ ܐܚܪ̈ܢܐ ܦܠܝܛܐ ܝܢܐ. ܐܝܢܐ ܚܝܠܐ ܓܘ ܐܬܪܐ ܕܝܢ ܪܒܐ ܡܬܘܝܐ ܝܢܐ ܥܕܢܐ ܩܕ ܚܕ ܫܘܠܢܐ ܘܡܠܘܦܐ ܝܢܐ، ܘܐܡܢܘܬܐ ܡܠܘܦܐ ܝܢܐ ܩܐ ܝܠ̈ܐ ܙܥܘܪ̈ܐ. ܙܡܪܐ ܡܘܚܒܐ، ܠܐ ܝܕܥܢ ܐܢ ܡܨܚ ܦܠܚ ܠܗ ܙܡܝܪܬܐ ܐܬܘܪܝܬܐ ܠܐܕܫ̈ܐ ܦܪ̈ܝܫܐ، ܝܢ ܦܨܠ̈ܐ ܦܪ̈ܝܫܐ، ܝܢ ܓܘܢ̈ܐ ܦܪ̈ܝܫܐ. ܘܙܡܪܐ ܕܙܡܪܐ ܥܒܕܝܫܘܥ ܡܘܫܐ، ܡܘܕܝ ܓܘܢܐ ܝܠܗ ܝܢ ܡܘܕܝ ܐܕܫܐ ܝܠܗ، ܡܨܬ ܐܡܪܬ ܠܢ؟ ܐܢܐ ܗܠܒܬ ܙܡܝܪܢ ܒܪܒܐ ܦܨܠ̈ܐ ܕܘܙܘܬܐ، ܙܡܝܪܢ ܙܡܝܪ̈ܝܬܐ ܫܠܝ̈ܐ، ܙܡܝܪܢ ܙܡܝܪ̈ܝܬܐ ܣܗܡܐ ܙܘܕܐ ܐܢܐ ܙܡܝܪܢ ܒܡܬܘܬܐ ܕܝܢ ܕܘܙܘܬܐ، ܣܒܒ ܠܐ، ܝܥܢܝ ܥܕܢܬܐ ܕܗܕܟܐ ܡܫܬܘܝܬ̈ܐ ܠܐ ܡܨܢ ܙܡܪܢ ܙܡܝܪ̈ܝܬܝ، ܣܒܒ ܝܠܗ ܒܚܕ ܡܬܐ. ܩܐ ܛܘܦܣܐ ܙܡܝܪܢ ܒܡܬܝ، ܙܡܝܪܢ ܒܦܝܫܒܘܪ، ܝܠܗ ܓܘ ܓܪܒܝܐ ܕܥܝܪܩ. ܙܡܝܪܢ، ܝܥܢܝ، ܟܠ ܡܬܐ، ܩܡ ܬܪܝ ܝܪ̈ܚܐ، ܬܠܬܐ ܝܪ̈ܚܐ، ܡܬܐ ܕܒܝܪܣܒܐ ܝܗܘܐ ܛܠܝܒܐ ܙܡܝܪܬܐ ܡܢܝ، ܐܢܬ ܙܡܝܪܘܟ ܒܦܠܢ ܡܬܐ، ܒܦܠܢ، ܐܘܦ ܒܙܡܪܬ ܒܡܬܐ. ܝܥܢܝ، ܩܡ ܬܪܝ ܫܒ̈ܬܐ ܟܬܒ ܠܝ ܙܡܪܬܐ ܘܩܡ ܙܡܪܢܗ. ܦܚܠܬܐ ܠܐܟܐ ܒܐܬܝܐ ܝܠܗ ܒܘܩܪܐ. ܛܠܒܚ ܡܢܘܟܘܢ ܒܘܬ ܡܬܐ ܕܐܘܪܡܝ. ܗܡܢܬ ܝܐ ܥܙܝܙܬܐ ܓܢ، ܩܡ ܐܡܪܬܝ، ܐܢܐ ܟܕ ܕܝܪܝ، ܝܗܘܐ ܝܘܡܐ ܐܚܪܝܐ ܕܡܫܬܘܬܐ، ܕܝܪܢ ܒܝܬܐ ܕܡܝܟܢ، ܠܐ ܝܠܗ ܬܫܢܬܝ، ܐܡܝܪܝ ܙܡܝܪܢ ܒܪܒܐ ܡܬܘܬܐ، ܐܝܢܐ ܗܝ ܡܬܐ ܒܘܫ ܚܘܒܢܬܐ، ܗܝ ܡܬܐ ܒܘܫ ܫܦܝܪܬܐ ܕܝܢ ܚܙܝܐ ܓܘ ܚܝܘܬܝ ܝܠܗ ܐܝܐ. ܐܡܝܪܝ ܓܪܓ ܙܡܪܢ ܚܕ ܙܡܪܬܐ، ܘܗܪ ܐܬܝ ܒܓܢܘܟ ܐܡܝܪܐ. ܘܐܗܐ ܫܢܬܐ ܐܚܪܬܐ، ܠܐܟܐ ܒܬ ܬܦܩܚ ܘܙܡܪܬܐ ܙܡܪܬ ܠܗ ܥܠ ܕܐܗܐ ܒܝܡܐ ܕܐܘܪܡܝ. ܐܢ ܝܗܒܬܘܢ ܩܘܠܐ ܟܝܕܬܘܢ ܠܝ ܩܡܘ ܠܐ ܙܡܪܢ. ܡܢ ܗܕܝܐ ܡܙܪܢ ܙܡܪܬܐ. ܡܝܩܪܐ ܥܒܕܝܫܘܥ، ܗܘ ܐܢܫܐ ܕܩܕ ܚܕ ܓܗܐ ܒܐܬܝܐ ܝܠܗ ܐܘܪܡܝ، ܓܗܐ ܐܚܪܬܐ ܟܝܕܬܐ ܠܙܡ ܠܐ ܝܠܗ. ܐܦ ܐܚܪܢܐ، ܒܝܪܘܣ ܥܒܪܐ ܝܠܗ ܓܘ ܕܡܘܟ. ܘܐܚܪܢܐ ܠܝܬ ܚܕ ܟܪܐ. ܘܟܠ ܫܢܬܐ ܘܓܒܘܬܐ ܝܠܗ ܐܬܬ ܐܘܪܡܝ. ܘܐܡܝܪܬܘܢ ܩܐ ܪܒܝ ܣܡܝܪ، ܐܚܪܢܐ ܠܝܬ ܟܪܐ، ܠܐ ܦܪܩܬ ܡܢ ܐܝܕܢ، ܐܬܐ ܠܘܟ، ܡܚܐ ܠܘܝܒܐ، ܐܚܪܢܐ ܟܠ ܫܢܬܐ. ܠܐ ܒܟܝܕܬܐ، ܠܐ ܒܗܝܟ ܚܕ. ܠܐ، ܠܐ، ܠܐ. ܠܐ، ܐܡܝܪܝ ܐܢܐ ܐܢܫܐ ܕܒܝܬܢ ܗܡܢ، ܝܥܢܝ ܠܐ ܝܘܢ ܢܘܟܪܝܐ. ܐܚܪܢܐ ܓܢ ܐܢܐ ܐܡܝܪܐ ܠܘܟ ܡܢ ܝܘܡܐ ܩܕܡܝܐ، ܐܢܐ ܡܢܝ ܝܠܗ ܕܠܐ ܐܡܪܝܬܘܢ ܠܝ ܒܝܬܝ ܒܝܬܘܟ ܝܠܗ. ܐܝܡܢ ܕܐܡܝܪܘܟܘܢ ܒܝܬܢ ܒܝܬܘܟ ܝܠܗ، ܐܢܐ ܒܐܙܠܢ ܘܒܐܬܢ، ܗܠ ܐܝܓܗ ܕܣܩܕܬܘܢ. ܠܐ ܝܕܥܢ ܐܢ ܐܚܘܢܐ ܥܒܕܝܫܘܥ ܡܨܐ ܕܙܡܪ ܠܢ ܚܕ ܡܢܬܐ ܡܢ ܕܐܝܐ ܙܡܪܬܐ ܐܡܝܪܘܟ ܕܡܬܘܟܘܢ ܕܡܘܠܚܡܐ ܠܗ، ܡܨܬ ܕܐܡܪܬ ܠܢ ܕܐܗܢ ܝܢ ܟܝܚܬ؟ ܗܡܢ ܟܝܚܐ ܪܒܐ ܟܝܚܢ، ܐܝܢܐ ܒܙܡܪܢ ܠܘܟܘܢ ܚܕ، ܝܥܢܝ ܐܚܢܘܬܢ ܡܚܒܘܬܢ ܢܝܢܘܐ ܘܗܕܟܐ ܕܘܟܐ. ܗܡ ܙܡܪܢ ܚܕ ܬܪܝ ܓܪ̈ܓܐ ܡܢ ܢܝܢܘܐ ܥܕܢܐ ܕܩܡ ܦܠܛܝ ܠܗ، ܩܡ ܝܗܒܝ ܠܗ 24 ܣܥܬ̈ܐ ܓܪܓ ܦܠܛܝܬܘܢ ܡܐܟܐ. ܦܒܕܘܙܘܬܐ ܪܒܐ ܝܢܐ ܚܫܢܐ، ܝܥܢܝ ܟܡܐ ܕܓܘܪܒ ܠܝ ܩܕ ܠܐ ܝܠܗ ܩܠܡܐ، ܠܐ ܝܠܗ ܕܒܩܢ ܒܐܝܕܝ ܩܕ ܟܬܒܢ ܚܕ. ܐܝܢܐ ܗܪ ܗܠܝ ܕܪܐ ܠܝ ܚܝܠܐ ܠܓܢܝ. ܝܥܢܝ ܗܪ ܡܩܢܝܐ ܕܓܢܘܟܘܢ ܝܠܗ ܝܐ. ܗܪ ܡܩܢܝܐ ܕܓܢܝ، ܡܢ ܗܘܙܝ ܘܡܢ ܬܟܠܬ ܗܘܝ ܗܘܐ ܣܡܝܐ ܥܝܢܬܝ، ܐܘܦ ܠܐ ܫܡܥܢ ܗܘܐ ܡܬܪܘܝ ܢܬܝܬܝ. ܩܕ ܠܐ ܚܙܢ ܗܘܐ ܘܙܐ ܠܐ ܫܡܥܢ ܗܘܐ، ܡܘ ܝܠܗ ܩܘܡܐ ܐܕܝܘܡ ܠܒܢܝ̈ ܐܘܡܬܝ. ܐܝ ܐܬܘܬܐ ܕܢܘܢ ܠܓܘ ܥܕܢܐ ܪܫܝܡܐ، ܝܢ ܒܫܒܩܝ ܒܝܬܐ ܘܝܢ ܦܝܫܝ ܦܪܝܡܐ. ܐܝ ܐܬܘܬܐ ܕܢܘܢ ܠܓܘ ܥܕܢܐ ܪܫܝܡܐ، ܝܢ ܒܫܒܩܝ ܒܝܬܐ ܘܝܢ ܦܝܫܝ ܦܪܝܡܐ. ܫܒܒ̈ܐ ܒܫܢ̈ܐ ܓܚܟܐ ܘܡܣܚܘܪܐ، ܝܐ ܡܪܝܐ ܙܠܘܡܝܐ ܗܠ ܐܝܟܐ ܡܛܝܠܗ. ܫܒܒ̈ܐ ܒܫܢ̈ܐ ܓܚܟܐ ܘܡܣܚܘܪܐ، ܝܐ ܡܪܝܐ ܙܠܘܡܝܐ ܗܠ ܐܝܟܐ ܡܛܝܠܗ. ܒܣܝܡܐ ܪܒܐ، ܒܣܝܡܐ. ܒܣܝܡܐ ܪܒܐ ܪܒܐ ܩܐ ܕܐܝ ܙܡܝܪܬܐ ܫܦܝܪܬܐ. ܟܕ ܐܝܬ ܙܥܘܪܐ، ܐܝܬ ܚܕ ܒܪܢܫܐ ܕܥܒܝܕܐ ܝܠܗ ܡܥܒܕܢܘܬܐ ܐܠܘܟܘܢ ܩܕ ܡܚܒܘܬܘܢ ܠܙܡܪܐ ܘܩܕ ܡܚܒܘܬܘܢ ܐܢ ܗܘܐ ܚܕ ܙܡܪܐ، ܝܢ ܡܢ ܐܢܫ̈ܐ ܕܓܘ ܥܘܡܪܐ ܐܡܝܪܘܟ ܕܝܬܘܢ ܓܘ ܕܣܬܐ ܙܡܪ̈ܐ، ܝܢ ܒܢܝ̈ ܒܝܬܘܬܐ، ܐܝܬ ܚܕ ܒܪܢܫܐ ܕܝܠܗ ܒܚܕ ܥܒܕܐ، ܚܕ ܫܘܠܐ ܥܒܝܕܐ ܝܠܗ ܡܥܒܕܢܘܬܐ ܐܠܘܟܘܢ ܩܕ ܡܘܚܒ ܠܘܟܘܢ ܘܥܒܪܘܟܘܢ ܓܘ ܕܐܗܐ ܚܩܠܐ ܕܙܡܪܐ؟ ܠܐ ܗܡܢܬ ܐܚܪܢܐ ܝܕܥܬ ܐܘ ܙܒܢܐ ܕܐܟܝ ܝܗܘܐ. ܝܥܢܝ ܐܢܐ ܪܒܐ ܙܥܘܪܐ، ܝܥܢܝ ܡܚܝܢ ܗܘܐ ܓܝܬܪ، ܥܕܢܐ ܕܪܒܝ ܝܗܒܠ ܗܘܐ ܠܝ ܕܪܫܐ، ܝܥܢܝ ܐܕܝܘܡ ܗܕܟܐ ܒܐܡܪܬ ܗܕܟܐ، ܟܕ ܕܥܪܢ ܗܘܐ ܐܢܐ ܘܝܡܝ ܘܒܒܝ ܚܘ ܚܬܘ̈ܬܝ ܝܗܘܘ ܓܒܝܪ̈ܐ. ܒܠܝܠܐ ܚܕ ܓܗܐ ܪܓܫܢ ܗܘܐ ܕܐܟܝ ܝܠܗ ܐܡܝܪܐ ܠܝ، ܝܥܢܝ ܒܪܓܫܢ ܗܘܐ ܐܝܐ، ܝܥܢܝ ܪܒܐ ܓܗ̈ܐ ܒܒܝ ܝܡܝ ܐܡܪܝ ܡܫܘܕܢܘܟ، ܡܘܕܝ ܕܒܥܒܕܐ ܝܠܗ ܩܝܡ، ܒܕܐ ܕܐܟܝ، ܝܥܢܝ ܐܢܐ، ܝܥܢܝ ܚܘܒܐ ܪܒܐ ܝܗܘܐ ܩܐ ܕܗܘ ܡܢܕܝ. ܚܘܒܐ ܪܒܐ ܝܗܘܐ ܗܡܢ، ܝܥܢܝ ܡܢ ܝܚ ܒܒܝ ܗܘܝܪ ܠܝ ܝܠܗ، ܐܡܪ ܗܘܐ ܩܬܝ، ܒܣ، ܝܥܢܝ ܡܢ ܚܒܪ̈ܘܬܝ ܕܓܘ ܥܘܡܪܐ، ܐܡܪܝ ܗܘܐ، ܝܥܢܝ ܩܐܠܘܟ ܣܘܕܢܐ، ܟܕ ܐܢܐ ܪܒܐ ܙܥܘܪܐ ܗܠܒܬ ܓܘ ܡܕܪܫܬܐ ܐܡܪܚ ܗܘܐ ܐܝܢ ܙܡܪܬܐ ܕܡܪܘܡܐ ܒܝܕܐ، ܣܘܓܝܬܐ ܐܘܡܬܢܝܬܐ، ܣܘܓܝܬܐ ܐܘܡܬܢܝܬܐ. ܦܡܢ ܗܕܟܐ ܫܘܪܝܢ، ܘܓܘ ܥܘܡܪܐ ܫܘܪܝܢ. ܘܪܒܐ ܙܥܘܪܐ ܝܢܐ، ܒܠܟܐ 10 ܫܢ̈ܐ، 12 ܫܢ̈ܐ، ܐܝ ܙܡܪܢ ܗܘܐ، ܒܣ ܠܐ ܝܕܥܢ ܡܥܢܝܐ ܕܚܒܪ̈ܢܐ ܡܘܕܝ ܝܢܐ، ܒܣ ܡܢ ܗܘܣ، ܝܥܢܝ ܐܝ ܙܡܪܢ. ܐܝ ܙܡܪܬ ܗܘܐ ܙܡܪ̈ܝܬܐ ܕܚܕ ܙܡܪܐ ܦܪܝܫܐ، ܝܥܢܝ ܙܡܪܬ ܗܘܐ ܙܡܪ̈ܝܬܐ ܕܪܒܐ ܙܡܪ̈ܐ؟ ܝܥܢܝ ܒܥܕܢܐ ܕܝܗܘܐ ܙܡܪܐ ܡܫܘܡܗܐ ܐܠܒܪܬ ܪܘܝܠ، ܪܒܢ ܐܢܐ، ܝܥܢܝ ܡܢ ܙܥܘܪܘܬܝ ܩܝܡܐ ܒܙܡܪܐ ܙܡܪ̈ܝܬܐ ܝܥܢܝ ܕܝܗ. ܡܢ ܢܩܫܬ ܗܘܐ ܥܠ ܓܝܬܪܐ ܝܗܘܐ ܙܡܪ̈ܝܬܐ ܕܐܠܒܪܬ. ܘܙܡܪ̈ܐ ܢܘܟܪ̈ܝܐ، ܐܢ ܕܐܡܪܚ ܠܫܢܐ ܥܪܒܝܐ، ܐܢܓܠܝܫܝܐ، ܬܘܪܟܝܐ، ܐܝܬ ܗܘܐ ܙܡܪ̈ܐ ܢܘܟܪ̈ܝܐ؟ ܙܡܪ̈ܐ ܢܘܟܪ̈ܝܐ، ܗܐ، ܗܡܢ، ܣܒܒ ܐܚܢܝ ܩܝܡܚ ܝܕܥܬ، ܐܝܟ ܕܩܝܡܚ ܓܘ ܓܪܒܝܐ ܘܩܝܡܚ ܓܘ ܐܢܝ ܩܘܪܕܝܐ. ܐܝ ܙܡܪܢ ܗܘܐ ܙܡܪ̈ܝܬܐ ܕܚܣܝܢ ܛܗܐ، ܙܡܪܐ، ܝܥܢܝ ܩܘܪܕܝܐ. ܗܐ، ܝܥܢܝ ܠܐ ܝܠܗ ܚܕ ܡܢܕܝ، ܝܥܢܝ ܠܐ، ܠܐ ܝܠܗ ܚܕ ܡܢܕܝ، ܠܐ، ܠܐ. ܐܝܬ ܥܕܢܬ̈ܐ ܙܡܪܚ ܓܘ ܡܫܬܘܝܬ̈ܐ، ܗܪ ܗܘ ܚܕ ܓܗܐ ܙܡܪܚ ܚܕ ܙܡܪܬܐ ܒܠܫܢܐ ܩܘܪܕܝܐ ܪܒܐ ܟܪܒܝ ܡܢܢ، ܪܒܐ. ܩܡܘ ܟܪܒܝ؟ ܡܪܕܘܬܐ ܝܠܗ، ܐܢܐ ܠܐ ܝܢܐ ܗܝܟ ܡܢܕܝ ܕܝܗ ܐܝܟ ܕܝܕܥܝܬܘܢ. ܝܥܢܝ ܐܢܐ ܐܝܟܐ ܘܐܚܢܝ ܐܝܟܐ. ܒܣ ܐܝ ܐܢܐ ܗܘ، ܐܡܪܚ ܡܪܕܘܬܐ ܝܠܗ، ܝܠܗ ܐܡܪܚ ܠܗ فن، ܝܥܢܝ ܝܠܗ ܐܘܡܢܐ، ܐܘܡܢܐ، ܗܐ. ܘܦܠܚܐ ܫܡܥ ܠܘܟܘܢ ܬܡܠ ܒܠܫܢܐ ܕܐܪܡܢܝܐ؟ ܠܐ، ܐܢܐ ܗܕܟܐ، ܐܢܐ ܗܕܟܐ. ܝܘܡܐ ܕܦܬܚܬܐ، ܗܐ. ܦܪܝܫܐ، ܦܪܝܫܐ، ܠܫܢܐ ܕܝܘܢܝܐ. ܚܕ ܡܪܕܘܬܐ ܡܘܚܙܝܢܐ ܙܡܪܐ ܒܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ. ܝܥܢܝ ܐܝܐ ܠܐ ܝܠܗ ܚܕ ܡܢܕܝ، ܙܡܪܐ ܠܐ ܝܠܗ ܚܕ ܡܢܕܝ. ܗܠܒܬ ܠܐ ܫܒܩܢ ܙܡܪܢ ܘܙܡܪܚ ܟܠܗ، ܐܝܢܐ ܙܡܪܬܐ ܩܐ ܐܝܩܪܐ ܩܐ ܐܢܫ̈ܐ. ܠܝܬ ܠܢ ܫܘܠܐ ܦܘܠܝܛܝܩܝ، ܠܝܬ ܠܢ ܫܘܠܐ ܡܢܕܝܢ̈ܐ ܕܝܢܐ ܥܒܝܪ̈ܐ ܡܢܫܚܢ، تاريخ، ܩܛܠܬܐ ܘܡܩܛܠܬܐ، ܐܚܢܝ ܒܥܝܚ ܦܠܚܚ ܩܕ ܚܝܚ ܒܫܠܡܐ. ܗܠܒܬ ܠܐ ܡܢܫܚ ܩܕ ܒܢܝ̈ ܥܡܢ ܩܛܝܠܐ ܝܢܐ، ܒܣ ܠܐ ܗܘܐ ܣܢܝܘܬܐ ܓܘ ܠܒܢ ܩܐ ܚܕ ܥܡܐ ܟܠܗ. ܐܝܬ ܩܘܪܕܝܐ ܩܛܝܠܐ ܝܢܐ ܡܢܢ، ܩܘܪܕܝܐ ܙܠܝܡܐ ܠܢ، ܐܕܝܘܡ ܝܘܡܐ ܙܠܡܐ ܠܢ، ܓܘܪ̈ܢܝܗܝ ܙܠܡܐ ܠܢ، ܙܠܡܐ ܝܢܐ ܓܢܝܗܝ. ܒܣ ܐܚܢܢ ܠܐ ܣܢܚ ܠܗ ܩܐ ܛܘܦܣܐ ܟܠܗ ܩܘܪܕܝܐ، ܠܐ ܡܨܚ ܣܢܚ ܟܠܗ ܥܪܒܝܐ ܘܟܠܗ ܬܘܪܟܝܐ. ܐܝܬ ܓܘ ܚܠܘܠܢ̈ܐ ܙܡܪܐ ܝܢܐ ܠܫܢܐ ܥܪܒܝܐ، ܚܕ 2 ܣܥܬ̈ܐ 3، ܒܣ ܩܠܐ ܠܗ ܪܒܐ. ܠܐ، ܡܪܕܘܬܐ ܝܠܗ ܡܪܕܘܬܐ، ܘܐܚܢܝ ܓܪܓ ܡܚܙܚ ܩܐ ܐܢܫ̈ܐ ܩܕ ܝܘܚ ܚܕܟܡܐ ܐܢܫ̈ܐ ܡܘܪܕܢܐ ܘܩܒܠܚ ܡܪܕܘܝܬܐ ܕܐܢܫ̈ܐ، ܘܒܬ ܛܠܒܚ ܡܢ ܐܢܫ̈ܐ ܐܚܪ̈ܢܐ ܕܩܒܠܝ ܡܪܕܘܬܐ. ܕܘܙ. ܩܬܢ ܪܒܐ ܒܘܩܪܐ ܥܒܕܢ، ܟܡܐ ܗܘܝܬܐ ܝܠܗ ܡܘܨܠܝܐ ܚܘܪܙܐ ܡܐܟܐ ܡܢ ܐܘܪܡܝܐ، ܡܢ ܕܘܟܢ̈ܐ ܐܚܪ̈ܢܐ، ܘܙܡܪ̈ܝܬܐ ܕܐܪܡܢܝܐ ܩܐ ܛܘܦܣܐ. ܡܨܠܘܝܐ ܝܘܚ ܓܘ ܗܓܝܢܐ ܐܬܘܪܝܐ، ܚܪܬܐ ܓܘ Facebook ܘܦܪܝܫܐ ܕܘܟܢ̈ܐ ܐܚܪ̈ܢܐ، ܘܒܟܬܒܐ ܝܢܐ comment، ܩܡܘܕܝ ܠܫܢܐ ܐܪܡܢܝܐ؟ ܐܝܢܐ ܩܡܘ ܠܐ؟ ܠܐ، ܐܢܐ ܠܐ ܝܠܗ. ܐܗܐ ܝܠܗ ܐܘܡܢܘܬܐ، ܐܗܐ ܝܠܗ ܡܪܕܘܬܐ، ܩܡܘ ܠܐ؟ ܐܚܢܢ ܒܚܝܐ ܝܘܚ ܓܘ ܕܐܗܐ ܐܬܪܐ، ܓܘ ܕܐܗܐ ܫܘܦܐ ܕܝܢ، ܡܢ 100 ܐܡܘܬ̈ܐ ܙܘܕܐ ܒܚܝܐ ܝܢܐ، ܗܪ ܓܘ ܡܕܝܢܬܐ ܕܝܢ ܓܘ ܟܪܣܢܘܕܪ. ܦܪܝܫܐ ܦܪܝܫܐ. ܘܐܚܢܢ ܫܩܝܠܐ ܝܘܚ ܡܪܕܘܬܐ ܕܐܘܕܠܐ، ܘܪܘܣܢܝܐ ܒܫܡܥܐ ܝܢܐ ܙܡܪ̈ܝܬܐ ܕܐܪܡܢܝܐ، ܓܘܪܓܝܐ ܘܝܘܢܝܐ، ܪܒܐ ܡܚܘܒܐ ܝܘܚ ܙܡܪ̈ܝܬܐ ܕܝܘܢܝܐ، ܩܡܘ ܠܐ؟ ܠܐ ܝܠܗ ܕܘܙ ܩܕ ܒܟܬܒܐ ܝܢܐ ܩܡܘ ܡܬܘܝܐ ܝܬܘܢ ܙܡܪ̈ܝܬܐ ܕܐܪܡܢܝܐ، ܝܐ ܒܪܩܕܐ ܝܬܘܢ ܪܩܕܐ ܕܐܪܡܢܝܐ. ܐܗܐ ܝܠܗ ܐܘܡܢܘܬܐ. ܗܠܒܬ، ܗܠܒܬ. ܐܢ ܬܡܡܚ ܒܘܩܪܢ، ܐܡܝܪܘܟܘܢ ܗܠ ܕܝܐ ܛܒܝܥܐ ܝܬܘܢ ܘܦܪܝܣܐ ܝܬܘܢ ܬܠܬܐ، ܐܪܒܥܐ CD. ܐܪܒܥܐ CD، ܝܥܢܝ ܐܡܪܚ ܠܗ ܪܩܩܐ ܚܒܝܨܐ، compressed discs، CD. ܠܐ، ܙܘܠܩܠܐ ܝܠܗ كاسيت. ܐܢܐ ܡܐ ܝܠܗ ܫܡܗ، ܪܩܝܩܐ ܚܒܝܨܐ. ܝܥܢܝ ܦܝܫܐ ܒEnglish compressed disc، ܗܕܟ ܝܠܗ CD. ܐܝܬܠܘܟܘܢ ܚܕܐ ܬܪܡܝܬܐ ܚܕܬܐ ܩܕ ܡܦܠܛܘܬܘܢ ܚܕܐ CD ܚܕܬܐ، ܚܕܐ ܪܩܩܐ ܚܕܬܐ؟ ܘܐܝܡܢ؟ ܐܢܐ CD ܠܐ ܝܘܢ ܬܘܚܡܢܐ ܩܕ ܥܒܕܢ CD ܕܚܡܫܐ، ܠܐ، ܐܝܢܐ ܡܨܠܘܝܢ ܙܡܪܬܐ ܡܨܠܘܝܢ. ܘܙܡܪܬܐ ܕܝܬ ܒܥܒܕܐ ܠܗ ܓܘ studio ܕܙܡܪܐ ܠܗ؟ ܝܐ، ܗܠܒܬ. ܩܘܪܒܐ ܕܐܢܐ ܟܬܝܒܢ ܚܕ ܝܠܗ ܫܠܝܬܐ، ܗܡ ܡܢ ܚܒܪ̈ܢܝ ܘܗܘܙܝ ܐܘܦ ܐܢ. ܒܣ ܠܐ ܝܘܢ، ܝܥܢܝ، ܗܕܝܐ ܦܠܚܐ ܝܠܗ ܚܒܪܝ ܒܝܗ ܩܕ ܡܬܒ music ܐܠܗ ܕܝܗ ܘܒܚܪܬܐ ܒܙܡܪܢ ܐܢܐ ܓܘ studio. ܣܗܡܐ ܙܘܕܐ ܙܡܪ̈ܝܬܘܟܘܢ ܝܢܐ ܫܠܝܐ، ܚܘܒܐ، ܐܘܡܬܢܝܘܬܐ، ܡܘܕܝ ܒܘܫ ܙܘܕܐ ܡܚܒܝܬܘܢ؟ ܝܐ ܕܪܩܕܐ؟ ܐܢܐ ܙܡܝܪܢ ܙܡܪ̈ܝܬܐ ܫܠܝܐ ܘܙܡܝܪܢ ܙܡܪ̈ܝܬܐ ܒܘܬ ܐܘܡܬܐ ܪܒܐ، ܘܙܡܝܪܢ ܙܡܪ̈ܝܬܐ ܕܚܕܘܝܬܐ، ܕܚܘܒܐ. ܡܢ ܠܒܘܟ، ܡܢ ܠܒܘܟ. ܒܘܫ ܙܘܕܐ. ܐܢܐ ܒܘܫ ܙܘܕܐ ܡܢ ܠܒܝ ܥܕܢܐ ܕܟܬܒܢ ܚܕ ܙܡܪܬܐ ܫܠܝܬܐ، ܗܠܒܬ ܟܠ ܙܡܪܬܐ ܫܠܝܬܐ ܝܠܗ ܕܚܘܒܐ، ܓܪܓ ܚܒܪ̈ܢܐ ܡܢ ܠܒܐ ܕܐܢܫܐ ܦܠܛܝ. ܐܝܢܐ ܚܫܒܢ ܕܝܗ ܡܛܐ ܠܗ ܥܕܢܐ ܩܐ ܚܕܐ ܐܘܢܝܬܐ ܕܙܡܪܬܐ، ܒܣ ܠܐ ܕܚܫܐ، ܕܚܕܘܬܐ. ܡܨܬ ܙܡܪܬܢ ܚܕܐ ܐܘܢܝܬܐ ܟܪܝܬܐ ܡܢ ܚܕܐ ܙܡܪܬܐ؟ ܙܡܪܬܐ ܫܠܝܬܐ، ܒܙܒܢܐ ܕܚܘܒܐ ܝܐ. ܓܒܝ، ܐܝܡܝ ܒܥܝܬ. ܡܢ ܠܒܘܟ. ܡܢ ܠܒܘܟ. ܙܡܪܢ ܚܕ ܙܡܪܬܐ slow، ܐܝܢܐ ܠܐ ܝܘܢ ܒܬܚܪܐ ܓܪܓܐ ܩܡܐ. ܡܕܡܘܢܐ ܫܘܦܪܐ ܕܒܪܬܐ، ܫܘܦܪܐ ܕܓܡܝ ܐܝܡܢ ܕܛܪܝܐ ܓܘ ܝܡܐ ܫܠܝܬܐ ܗܕܟܐ ܪܒܐ ܗܘܐ ܣܘܕܢܐ ܠܐ؟ ܐܡܪܢ: ܫܘܦܪܟ ܡܕܡܢ ܠܕܓܡܝ ܛܪܝܐ ܒܫܠܝܘܬܐ ܕܝܡܐ، ܒܕܝܪܐ ܡܣܦܪ ܝܪܝܟܬܐ، ܘܐܢܐ ܠܡܪܙܘ ܒܣܦܪܐ. ܡܘܚܢܝܐ ܕܚܒܩܢܟ ܒܨܕܪܝ، ܠܒܝܫܬܐ ܗܘܝ ܡܚܦܪܐ، ܘܚܕܝܬܐ ܓܚܟܐ ܥܠ ܣܦܬܟ، ܦܬܟ ܒܘܫ ܚܠܝܬܐ ܡܨܪܐ ܝܐ ܓܢܐ. ܒܣܝܡܐ ܪܒܐ ܪܒܐ. ܐܡܝܪܘܟܘܢ ܩܕ ܒܘܫܝܘܬܐ ܕܙܡܝܪ̈ܝܬܘܟܘܢ ܦܝܫܐ ܝܢܐ ܟܬܝܒܐ ܒܩܢܝܐ ܕܓܢܘܟܘܢ. ܘܒܘܩܪܐ ܠܐܟܐ ܝܠܗ، ܩܪܝܘܬܘܢ ܠܫܢܐ ܐܬܘܪܝܐ، ܐܢ ܗܘܐ ܓܘ ܥܘܡܪܐ، ܓܘ ܫܘܬܦܘܬܐ، ܓܘ ܡܕܪܫܬܐ؟ ܗܐ، ܐܚܪܢܐ ܗܪ ܡܢ ܙܥܘܪܘܬܝ ܡܫܘܪܝܢ، ܐܚܪܢܐ ܓܘ ܡܬܘܬܐ ܝܗܘܐ ܫܡܫ̈ܐ ܡܠܦܝ ܗܘܘ ܠܢ ܩܫ̈ܐ، ܗܐ، ܡܢ ܙܥܘܪܘܬܝ ܝܠܦܢ ܐܗܐ ܠܫܢܐ، ܘܗܕܝܐ ܐܘܦ ܓܘ ܣܝܥܬܐ ܕܙܡܪ̈ܐ ܕܥܘܡܪܐ ܝܘܢ. ܗܠܒܬ ܟܬܒܐ ܓܪܓ ܝܕܥ ܡܘܕܝ ܝܠܗ ܬܘܪܨ ܡܡܠܠܐ ܘܗܕܟܐ ܡܢܕܝܢ̈ܐ ܚܕܟܐ ܝܠܦ ܠܗܘܢ ܩܕ ܠܐ ܗܘܝ ܓܠܛܐ ܓܘ ܚܒܪ̈ܢܐ ܕܝܗ. ܘܐܝܟ ܕܐܬ ܪܒܐ ܨܦܝܝ، ܐܢܐ ܟܠ ܫܥܪܐ ܕܟܬܒܢ ܝܗܒܢ ܩܐ ܒܪܘܢܐ ܕܥܡܬܝ ܪܒܝ ܡܘܫܐ، ܠܐ ܥܒܪ ܡܢ ܚܬܡ ܠܐ ܥܒܪ ܡܢ ܕܝܗ. ܐܝܢܐ ܓܠܛܐ ܒܐܡܪ ܗܘ ܓܠܛܐ. ܐܝܬܠܘܟ ܫܠܡܐ ܪܒܐ ܡܢ ܕܝܗ ܩܕ ܐܕܝܘܡ ܡܚܘܪܐ. ܒܣܝܡܐ، ܒܫܠܡܐ ܩܐܠܗ. ܘܒܪܥܝܢܘܟܘܢ ܟܡܐ ܝܠܗ ܐܢܢܩܝܬܐ ܕܙܡܪ̈ܢ ܘܟܬܒ̈ܐ ܕܙܡܝܪ̈ܝܬܢ ܕܟܬܒܝ ܒܚܕ ܠܫܢܐ ܨܦܝܐ ܕܟܝܐ؟ ܟܡܐ ܐܢܢܩܝܬܐ ܝܠܗ ܛܠܐ ܠܫܢܐ؟ ܡܥܢܝܐ ܕܝܘܟ ܒܠܫܢܐ ܕܝܡܐ ܐܢܫܐ ܟܬܒ. ܟܬܒܝ ܨܦܝܐ ܕܟܝܐ، ܕܠܐ. ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܐܘܐ، ܝܥܢܝ، ܟܐ ܝܠܗ ܡܫܘܚܬܐ ܟܬܒܬܐ ܒܠܫܢܘܟ، ܩܕ ܥܠܡܐ ܐܚܪܢܐ ܚܙܐ ܠܗ، ܠܐ ܗܘܚ ܟܬܝܒܐ ܠܗ ܒܥܪܒܝ ܝܢ ܚܕ ܠܫܢܐ ܐܚܪܢܐ ܝܢ ܒEnglish، ܩܕ ܐܘܦ ܐܚܢܝ، ܩܕ ܐܘܦ، ܗܐ، ܚܒܪ̈ܢܐ ܢܘܟܪ̈ܝܐ ܝܠܗ، ܒܨܦܝܘܬܐ. ܪܒܐ، ܪܒܐ ܚܒܪ̈ܢܐ ܢܘܟܪ̈ܝܐ، ܐܝܢܐ ܓܪܓ ܠܫܢܐ ܕܝܡܐ ܡܦܠܚܚ ܠܗ ܘܡܦܠܚܚ ܚܒܪ̈ܢܐ ܪܒܐ ܨܦܝܐ ܓܘ ܫܥܪܐ ܕܝܢ، ܩܕ ܐܗܐ ܠܫܢܢ ܠܐ ܬܠܩ. ܐܝܟ ܬܘܪܟܝܐ، ܝܥܢܝ، ܬܠܬܐ ܪܒܥܐ ܕܠܫܢܐ ܬܘܪܟܝܐ ܕܐܟܝ ܝܠܗ، ܟܠܗ ܒܙܡܪܐ ܘܒܫܥܪܐ ܒܗܕܟܐ ܡܢ. ܗܠܒܬ ܟܠ ܡܠܬ ܝܠܗ ܡܘܕܝܬܐ ܒܐܡܢܘ. ܐܡܢܘ ܝܠܗ ܡܕܘܥܐ ܠܡܪܕܘܬܐ ܕܐܘܡܬܐ. ܕܐܟܝ ܚܙܝܐ ܠܘܟܘܢ ܐܢܝ ܚܕܟܡܐ ܙܡܪ̈ܐ ܕܝܢ ܩܕ ܫܘܪܟܐ ܗܘܘ ܓܘ ܕܐܗܐ ܙܘܝܚܐ؟ ܠܐܟܐ ܚܕ ܣܗܡܐ ܙܥܘܪܐ ܝܠܗ ܡܢܝܗܝ، ܐܘܡܢ̈ܐ ܘܙܡܪ̈ܐ ܩܕ ܬܦܩ ܠܘܟܘܢ ܒܝܗ. ܡܝܩܪܬܐ ܢܘܪܐ، ܐܡܪܢܬܐ ܕܐܗܐ ܡܬܝܢܝ. ܐܢܐ ܗܠܒܬ ܢܘܪܐ ܓܗܐ ܩܕܡܝܬܐ ܝܘܢ ܚܙܝܐ ܠܗ، ܒܣ ܪܒܐ ܩܠܐ ܣܘܕܢܐ ܐܝܬ ܠܗ ܘܙܡܝܪ̈ܝܬܐ، ܝܥܢܝ ܐܢܐ ܥܓܘܒܐ ܝܘܢ ܒܕܘܙܘܬܐ، ܐܚܢܝ ܓܘ ܐܬܪ̈ܘܬܐ ܕܝܢ ܝܠ̈ܐ ܙܥܘܪ̈ܐ ܗܕܝܐ ܩܝܡ ܠܗ، ܗܡܙܘܡܐ English، ܗܡܙܘܡܐ ܣܘܝܕܝ، ܟܠ ܐܬܪܐ ܕܝܢ. ܐܝܢܐ ܐܟܐ ܪܒܐ ܥܓܒ ܠܝ، ܝܠ̈ܐ ܙܥܘܪ̈ܐ ܒܕܪܝܐ ܝܢܐ ܚܝܠܐ ܩܕ ܗܡܙܡܝ ܒܠܫܢܐ ܕܝܡܐ ܘܪܒܐ ܝܢܐ ܚܕܝܐ. ܐܝܟ ܕܚܙܝܐ ܠܝ ܢܘܪܐ، ܝܥܢܝ ܟܠܗ ܟܡܐ ܙܡܝܪ̈ܝܬܐ ܝܗܘܐ ܒܠܫܢܐ ܐܬܘܪܝܐ، ܠܫܢܐ ܕܝܡܐ. ܘܐܡܢ̈ܐ ܐܚܪ̈ܢܐ ܚܙܐ ܠܝ ܚܕ ܓܘܢܩܐ ܪܒܐ ܒܣܝܡܐ ܙܡܪܐ، ܕܐ ܙܡܝܪܬܐ ܕܐܘܡܬܐ ܙܡܝܪܐ ܗܘܐ ܠܗ، ܝܠܗ ܦܠܛܐ ܡܢ ܥܘܡܩܐ ܕܠܒܗ، ܒܝܕܥܝܐ ܕܐܟܝ، ܝܥܢܝ ܙܡܝܪܢ ܠܫܢ̈ܐ ܐܚܪ̈ܢܐ ܦܪ̈ܝܫܐ، ܐܝܟ ܪܘܣܝ، ܐܪܡܢܝ، ܒܣ ܛܠܒܐ ܗܕܟܐ ܠܐ ܝܠܗ ܒܐܝܕܢ، ܗܕܟܐ ܛܠܒܐ، ܝܥܢܝ ܩܝܡܘܬܘܢ ܡܢ ܣܒܘܟܘܢ ܓܘ ܕܐܗܐ ܐܬܪܐ، ܝܥܢܝ ܡܘ ܐܡܪܢܘܟܘܢ، ܚܝܐ ܓܢܘܟܘܢ ܘܚܝܐ ܓܢ ܕܗܝ ܝܡܐ، ܕܗܘ ܒܒܐ ܕܝܠܗ ܗܠ ܐܕܝܘܡ ܚܘܡܝܐ ܐܗܐ ܠܫܢܐ ܘܣܗܡܐ ܙܘܕܐ ܐܬܝ ܝܐ ܓܢܐ ܥܙܝܙܬܐ، ܠܫܢܟܝ ܪܒܐ ܨܦܝܐ. ܒܣܝܡܐ. ܗܡܢܬ، ܝܥܢܝ، ܒܣܝܡܐ، ܒܣܝܡܐ. ܐܢܐ ܐܝܬ ܠܝ ܡܠܦܢܐ. ܠܐ، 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 ܐܢܐ ܬܡܠ ܐܡܝܪ ܗܘܐ ܠܝ ܡܢ ܒܝܡܐ، ܪܒܝ ܣܡܝܪ ܩܪܐ ܠܗ ܬܪܝ ܡܫܘܚܝ̈ܬܐ ܕܓܢܗ، ܗܝ. ܘܡܢ ܒܬܪ ܗܕܐ، ܐܢܐ ܬܪܓܘܡܢ ܗܘܐ ܗܡܙܡܬܐ ܘܐܡܝܪܝ ܐܚܢܢ ܟܠܢ ܒܚܫܒܐ ܝܘܚ ܠܐܟܐ ܩܕ ܠܫܢܐ ܚܘܡܝܐ ܝܘܚ ܘܒܝܕܥܝܐ ܝܘܚ ܘܗܡܙܘܡܐ ܝܘܚ. ܘܗܠ ܕܗܝ ܥܕܢܐ ܕܐܢܐ ܠܐ ܝܘܢ ܗܘܐ ܬܦܩܬܐ ܒܦܪ̈ܝܫܐ ܦܪ̈ܝܫܐ ܒܢܝ̈ ܐܘܡܬܢ ܓܘ ܕܘܢܝܐ، ܒܐܘܪܚܐ ܕinternet ܗܠܒܬ، ܘܪܒܝ ܣܡܝܪ ܘܪܒܐ ܪܒܐ ܦܪ̈ܨܘܦܐ ܦܪ̈ܝܫܐ. ܐܚܢܢ ܗܡܙܘܡܐ ܝܘܚ ܗܘܐ ܘܐܡܪܐ ܝܘܚ ܗܘܐ ܐܚܢܢ ܪܒܐ ܨܦܝܝ ܝܕܥܚ ܠܫܢܐ. ܡܢ ܒܬܪ ܕܩܕ ܐܢܐ ܬܦܩ ܠܝ ܒܦܪ̈ܝܫܐ ܦܪ̈ܨܘܦܐ ܘܪܒܝ ܣܡܝܪ ܐܢܝ ܟܡܐ ܫܢ̈ܐ ܝܕܥܚ ܚܘܕܠܐ، ܡܠܘܦܐ ܝܠܗ، ܐܢܐ ܠܐ، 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 ܫܪܪܐ ܗܡܙܡܚ. ܐܢܐ ܬܡܠ ܐܡܝܪܝ، ܐܚܢܢ ܩܕ ܒܚܫܒܐ ܝܘܚ ܩܕ ܝܕܥܚ ܠܫܢܐ، ܐܚܢܢ ܝܕܥܚ ܒܠܟܐ 40، 50 ܓܘ 100. ܠܐ ܝܕܥܚ ܒܘܫ ܙܘܕܐ. ܒܕܐ ܕܩܕ ܗܡܙܘܡܐ ܝܘܚ ܘܚܘܡܝܐ ܝܘܚ ܠܫܢܐ، ܠܐ ܝܘܚ ܒܝܕܥܝܐ ܠܫܢܐ ܪܒܐ ܨܦܝܝ. ܘܩܕ ܟܠ ܐܡܝܪܝ ܡܢ ܒܝܡܐ ܩܕ ܐܚܢܢ ܚܕ ܣܗܡܐ ܙܥܘܪܐ ܕܠܫܢܢ ܒܝܕܥܝܐ ܝܘܚ. ܘܠܙܡ ܠܐ ܦܚܠܐ ܘܠܐ ܦܚܠܐ. ܐܝܢܐ ܗܘ ܣܗܡܐ ܙܥܘܪܐ ܕܐܡܝܪܚ 40 ܗܠ 50 ܐܡܝܪܚ ܠܗ، ܝܠܗ ܒܟܠ ܨܦܝܘܬܐ، ܝܥܢܝ ܠܝܬ ܚܕ ܚܒܪܐ ܐܚܢܝ ܒܠܟܐ ܡܚ ܐܝܟ ܕܝܚ ܠܐ ܝܕܥܚ، ܣܒܒ ܐܚܢܝ ܪܒܐ ܡܦܠܚܚ ܚܒܪ̈ܢܐ ܢܘܟܪ̈ܝܐ. ܝܥܢܝ ܐܢܝ ܚܒܪ̈ܢܐ ܕܐܬ ܗܡܙܘܡܐ 50 ܓܘ 100، ܐܝܢܐ ܡܢ ܥܘܡܩܐ ܕܠܒܟܝ ܦܠܛܐ، ܐܝܢܐ ܨܦܝܐ، ܨܦܝܐ ܡܚ ܫܡܝܐ ܕܠܐ ܐܝܘܐ. ܒܣ ܚܕ ܡܢܕܝ ܠܐ ܡܢܫܚ ܩܕ ܐܚܬܘܢ ܦܠܝܛܘܬܘܢ، ܝܥܢܝ ܝܗܠܐ ܩܕܡܝܐ ܕܝܢܐ ܦܠܝܛܐ ܡܢ ܐܬܪܐ ܕܐܬܘܪ ܘܐܬܝܐ ܩܐ ܐܪܡܢܝܐ ܘܓܘܪܓܝܐ، ܝܗܘܐ ܡܢ 1827. ܝܥܢܝ ܡܛܐ ܠܗ ܕܝܗ ܡܛܝܐ ܣܒܘܟܘܢ. ܝܥܢܝ ܝܐ ܡܛܝܐ ܠ200 ܫܢ̈ܐ ܕܝܬܘܢ ܦܠܝܛܐ. ܗܘܝܬܘܢ ܒܣܝܡܐ ܪܒܐ ܕܚܘܡܝܬܘܢ ܐܗܐ ܠܫܢܐ ܘܗܘܝ ܒܣܝܡܐ، ܘܗܘܝ ܒܣܝܡܐ ܐܒܗ̈ܬܘܟܘܢ ܕܝܢܐ ܙܪܝܥܐ ܠܗ ܐܗܐ ܚܘܒܐ ܐܘܡܬܢܝܐ ܓܘ ܠܒܘܟܘܢ. ܠܐ، ܒܣܝܡܐ ܪܒܐ ܡܝܩܪܐ ܣܡ، ܚܒܪܐ ܕܒܣܝܡܐ ܪܒܐ ܠܐ ܝܠܗ ܡܠܝܢܐ ܩܬܗ ܗܡ. ܠܐ ܝܠܗ ܡܠܝܢܐ ܩܬܗ. ܝܥܢܝ ܡܪܢ ܩܬܟܝ ܬܟܠܐ ܬܢܐ ܩܪܝܐ ܪܒܐ ܟܬܒܐ ܕܚܘܒܐ ܡܓܒܢ ܠܘܟܘܢ ܟܠ ܛܪܦܐ ܚܕ ܚܒܪܐ. ܗܘܝܬܘܢ ܪܒܐ ܒܣܝܡܐ. ܓܘ ܕܗܝ ܙܡܪܬܘܟܘܢ ܚܪܬܐ. ܐܗܐ ܫܢܬܐ ܐܚܪܬܐ، ܓܘ ܕܗܝ ܙܡܪܬܐ ܐܚܪܬܐ. ܐܡܝܪ ܗܘܐ ܠܘܟ ܚܕ ܡܢܕܝ ܐܚܪܢܐ ܩܕ ܪܒܐ ܪܚܢܐ، ܝܥܢܝ ܕܘܟ ܐܡܪܐ ܗܘܙܐ ܝܠܗ ܚܒܪܐ ܐܬܘܪܝܐ. ܐܢܝ ܪܚܢܐ ܕܡܦܠܘܚܘܬܘܢ ܓܘ ܙܡܝܪ̈ܝܬܘܟܘܢ ܪܒܐ ܓܗ̈ܐ ܒܓܢܘܟܘܢ ܝܬܘܢ ܡܠܚܘܡܐ. ܘܕܐܟܝ ܝܢܐ ܕܝܢ ܪܚܢܐ ܕܝܢ ܡܦܘܚܡܐ ܡܢ ܪܚܢܐ ܕܠܫܢ̈ܐ ܫܒܒ̈ܐ، ܐܢ ܗܘܐ ܩܘܪܕܝܐ، ܗܘܐ ܬܘܪܟܝܐ، ܥܪܒܝܐ، ܕܐܟܝ ܝܠܗ ܐܕܝܘܡ ܝܘܡܐ؟ ܗܠܒܬ ܐܝܬ ܘܠܬܐ ܘܫܩܠܬܐ ܓܘ ܟܠܝܗܝ ܡܪܕܘܝܬ̈ܐ، ܐܢ ܗܘܝܐ ܓܘ ܐܡܢܐ، ܐܢ ܗܘܝܐ ܓܘ ܟܬܒܬܐ، ܐܢ ܗܘܝܐ ܓܘ ܠܫܢܐ، ܒܣ ܕܐܟܝ ܝܠܗ ܪܚܢܐ ܕܝܢ ܡܢ ܕܐܢܝ ܪܚܢܐ ܐܚܪܢܐ؟ ܝܥܢܝ ܡܥܢܝܐ ܕܝܘܟ ܡܦܠܘܚܚ ܪܚܢܐ ܐܚܪܢܐ؟ ܠܐ، ܝܥܢܝ ܐܝܬ ܐܣܘܪܐ، ܐܝܬ ܕܡܝܘܬܐ، ܐܝܬ ܦܪܫܘܢܝܐ. ܗܠܒܬ ܐܝܬ ܐܣܘܪܐ ܓܘ ܕܐܢܝ ܡܬܝܬܐ ܕܡܘܣܝܩܐ ܠܙܡܪܬܐ. ܐܚܢܝ ܠܝܬܠܢ ܐܢ ܡܚܝܢ̈ܐ، ܩܐ ܛܘܦܣܐ ܠܝܬܠܢ ܚܕ ܡܚܝܢܐ ܕܦܝܘܠ ܪܒܐ ܚܝܠܢܐ ܩܕ ܦܠܚ، ܠܐ ܝܠܗ ܡܥܢܝܐ ܟܠܝܬܐ ܐܕܝܘܡ ܓܘ keyboard ܐܡܪܝ ܟܠ ܡܢܕܝ ܐܝܬ، ܒܣ ܠܐ ܝܠܗ ܗܘ ܛܥܡܐ ܩܕ ܡܚܬ ܩܐ ܛܘܦܣܐ عود، ܝܢ ܡܚܬ ܛܢܒܘܪܐ، ܝܢ ܡܚܬ ܦܝܘܢ، ܦܐ ܐܢܝ ܝܢܐ ܪܒܐ، ܐܢܐ ܩܐ ܛܘܦܣܐ ܐܝܬ ܠܝ ܚܒܪܐ ܩܘܪܕܝܐ ܝܠܗ ܪܒܐ، ܝܠܗ أستاذ، ܝܥܢܝ ܪܒܝ ܝܠܗ ܓܘ ܕܡܘܣܝܩܐ. ܦܐ ܣܢܝܩܢ ܠܗܘ ܡܥܒܪܢ ܠܣܬܘܕܝܘ ܗܝܪܝ ܒܘܬ ܕܐܗܐ ܙܡܪܬܐ. ܝܢ ܐܝܟ ܬܘܪܟܝܐ، ܪܒܐ ܣܗܡܐ ܙܘܕܐ ܙܡܪ̈ܝܬܐ ܫܕܪܝ ܠܗ ܠܬܘܪܟܝܐ، ܡܚܝ ساكسفون، ܡܚܝ ܟܠܪܢܝܬ، ܡܚܝ ܛܢܒܘܪܐ، ܝܥܢܝ ܐܝܬܠܢ ܐܣܘܪ̈ܐ ܡܢ ܐܢܝ ܕܦܠܚܝ ܒܙܡܪܬܐ. ܠܐ، ܐܢܐ ܝܥܢܝ ܠܐ، ܦܓܠܬܐ ܠܐ ܦܪܡܬ ܠܝ ܚܠܛܐ، ܐܢܐ ܠܐ ܝܠܗ ܝܥܢܝ ܚܕ ܡܥܢܝܐ، ܐܢܐ ܝܣ ܒܣ ܡܪܝ ܝܥܢܝ ܐܝܬ ܗܘܠܬܐ ܘܫܩܠܬܐ، ܣܒܒ ܓܘ ܟܠ ܡܪܕܘܬܐ ܐܝܬ ܗܘܠܬܐ ܘܫܩܠܬܐ، ܐܢܐ ܓܘ ܠܫܢܐ، ܓܘ ܟܬܒܬܐ، ܓܘ، ܝܥܢܝ ܗܕܟܐ ܠܐ، ܝܥܢܝ ܐܢܐ، ܣܒܒ ܐܢܐ ܚܕ ܡܢܕܝ ܒܘܬ ܡܘܣܝܩܐ ܠܐ ܦܪܡܝܢ، ܡܢ ܗܕܟ ܒܘܩܪܝ. ܘܒܪܐ ܝܠܗ ܩܐ ܛܘܦܣܐ ܪܒܐ ܒܢܝ̈ ܐܘܡܬܢ ܒܦܠܛܐ ܝܢܐ ܡܢ ܡܕܢܚܐ ܘܒܚܝܐ ܝܢܐ ܓܘ ܡܥܪܒܐ. ܒܚܙܝܐ ܝܬܘܢ ܒܪܐ ܝܠܗ ܡܘܣܝܩܐ ܕܡܥܪܒܐ، ܒܪܐ ܝܢܐ ܪܚܢܐ ܡܥܪܒܝܐ ܓܘ ܙܡܝܪܬܐ ܐܬܘܪܝܬܐ؟ ܘܒܕܒܪܝ ܡܢ ܕܐܟܝ؟ ܐܢܐ ܗܠ ܗܕܝܐ ܠܐ ܝܢ، ܝܥܢܝ، ܐܢܝ ܙܥܘܪ̈ܐ ܕܝܢܐ ܩܝܡܐ ܒܫܢ̈ܐ، ܥܒܕܐ ܝܢܐ ܗܕܟܐ ܙܡܪ̈ܝܬܐ. ܐܝܢܐ ܗܠ ܗܕܝܐ، ܝܥܢܝ، ܒܐܢܝ ܙܡܪ̈ܐ ܐܚܪ̈ܢܐ، ܝܥܢܝ، ܠܐ ܝܢ ܫܡܝܥܐ ܚܕ ܙܡܪܬܐ، ܐܬܝ ܩܨܕܘܟ، غربي، ܝܥܢܝ، ܡܥܒܪܝ ܗܕܟܐ ܓܘ ܡܥܪܒܝܐ ܠܐ ܝܢ. ܐܝܬ ܠܝ ܗܝܒܝ ܠܐ ܥܒܪܝ، ܒܣ، ܝܥܢܝ، ܐܢܝ ܡܒܬܪ ܡܢܢ ܠܝܬܠܢ ܗܝܡܢܘܬܐ، ܝܥܢܝ، ܒܠܟܐ ܥܒܪܝ، ܒܠܟܐ ܠܐ. ܠܐ، ܣܒܒ ܠܐ ܝܕܥܚ ܒܢܘܢ̈ܢ، ܒܢܘܢ̈ܢ، ܒܠܟܐ ܕܗܘܝ ܪܚܩܐ، ܡܥܒܪܚ ܡܘܣܝܩܝܐ ܕܐܚܢܢ ܩܘܪܒܐ ܠܗ. ܝܐ، ܚܕܟܡܐ ܡܙܕܝܢܬܐ ܒܣ. ܟܡܐ ܕܡܨܚ ܚܡܚ ܠܗ، ܡܡܛܚ ܠܗ ܥܠ ܡܢ ܒܬܪ ܡܢܢ ܐܬܝܢܐ. ܘܐܢܝ ܩܒܠܝ ܠܗ ܘܝܕܥܝ ܩܕ ܐܘܦ ܐܢܝ ܝܠܗ ܘܓܒܘܬܝܗܝ ܩܕ ܚܡܝ ܘܡܡܛܝ ܩܐ ܐܬܝܢܐ ܡܢ ܒܬܪ ܡܢܝܗܝ. ܓܪܓ ܝܗܒܚ ܠܗ ܐܚܢܢ ܩܐ ܕܐܢܝ، ܐܢܝ ܩܐ ܕܐܢܝ ܐܚܪ̈ܢܐ. ܕܐܟܝ ܗܠ ܐܕܝܐ ܒܒܐ ܣܒܐ ܕܝܢ ܥܒܝܕܐ ܝܢܐ. ܒܣ ܓܪܓ ܗܘܚ ܡܨܝܢ̈ܐ، ܓܪܓ ܘܠܐ ܕܗܘܚ ܡܨܝܢ̈ܐ ܕܡܨܚ ܙܪܥܚ ܠܗ ܓܘ ܠܒܝܗܝ ܚܘܒܐ ܕܐܘܡܬܐ، ܚܘܒܐ ܕܠܫܢܐ، ܚܘܒܐ ܕܙܡܪܐ. ܐܝܐ ܝܠܗ. ܐܚܪܢܐ ܚܕ ܒܐܠܦܐ ܫܢ̈ܐ ܦܝܫܐ ܝܘܚ ܒܒܐ ܣܒܐ ܕܝܢ ܚܘܡܝܐ ܝܢܐ ܡܪܕܘܬܐ ܕܝܢ، ܠܫܢܐ ܕܝܢ. ܗܠ ܐܕܝܐ ܡܘܡܛܝܐ ܝܢܐ ܩܬܢ، ܘܐܚܢܢ ܐܕܝܐ ܘܓܒܘܬܢ ܝܠܗ ܡܡܛܚ ܠܗ ܩܐ ܒܬܪ ܡܢܢ ܐܬܝܢܐ. ܗܕܝܐ ܚܒܝܒܝ ܡܛܐ ܠܢ ܠܚܘܬܡܐ ܕܐܗܐ ܬܦܩܬܐ. ܘܗܕܝܐ ܡܢܕܪܫ ܒܬ ܛܠܒܢ ܐܚܘܢܐ ܥܒܕܝܫܘܥ، ܐܢ ܐܝܬܠܗ ܚܕ ܡܢܕܝ ܕܡܚܒ ܕܐܡܪ ܩܐ ܦܪ̈ܓܢܐ ܕܗܓܝܢܐ ܐܬܘܪܝܐ، ܘܗܠܒܬ ܒܬ ܥܒܕ ܚܕܟܝܬܐ ܡܢܕܪܫ ܩܐ ܟܠܗ ܒܢܝ̈ ܐܘܡܬܢ ܕܐܬܝ ܠܡܬܐ ܕܐܘܪܡܝ، ܚܛܪܓܡܥܘܢ. ܪܩܠܡܐ ܕܡܬܐ ܕܐܘܪܡܝ. ܥܙܝܙܐ ܡܝܩܪܐ ܣܡܝܪ، ܗܘܝܬ ܒܣܝܡܐ ܪܒܐ ܘܥܙܝܙܬܐ ܓܢܐ ܥܠ ܕܐܗܐ ܬܦܩܬܐ ܫܦܝܪܬܐ ܘܡܐܟ ܕܐܡܪܝ ܟܪܝܬܐ ܘܚܠܝܬܐ ܘܡܪܐ ܝܘܬܪܢܐ. ܡܢܕܝ ܐܚܪܝܐ ܒܥܝܢ ܐܡܪܢ، ܟܠ ܕܝܠܗ ܒܚܙܝܐ ܐܗܐ ܬܦܩܬܐ ܓܘ ܕܐܗܐ ܡܬܐ ܫܦܝܪܬܐ، ܗܪ ܗܝ ܫܢܬܐ ܐܚܪܬܐ ܕܝܠܗ ܒܐܬܝܐ ܐܗܐ ܝܘܡܐ ܫܒܩ ܟܠ ܫܘܠܢ̈ܐ، ܟܠ ܫܘܠܢ̈ܐ. ܐܦܢ ܗܘܐ ܪܒܝ ܠܐ ܐܙܠ ܠܗ ܡܕܪܫܬܐ، ܗܘܐ ܩܫܐ ܠܐ ܐܙܠ ܥܘܡܪܐ، ܟܠܗ ܐܬܝ ܐܗܐ ܝܘܡܐ ܠܐ ܥܒܪ ܡܢܘܟܘܢ، ܐܦܢ ܟܡܐ ܕܗܘܝܬ ܣܩܝܕܐ ܡܠܝܐ ܠܒܐ ܡܢ ܕܪܕܐ، ܡܢ ܚܫܐ، ܡܢ ܐܢܝ ܟܠܗ ܒܫܝܦܝ ܓܘ ܕܐܗܐ ܝܘܡܐ ܕܚܘܒܐ ܠܐܟܐ. ܪܒܐ ܟܬܝܒܐ ܝܢܐ ܩܬܝ، ܐܝܟܐ ܝܠܗ ܗܘ ܚܘܒܐ ܕܡܪܢ ܬܐ ܠܐ ܝܡܬܐ ܒܚܙܝܬܐ. ܐܟܐ ܝܠܗ ܚܘܒܐ. ܗܡܢܐ ܕܪܒܐ ܝܢܐ ܟܬܝܒܐ ܩܬܝ ܒܘܬ ܗܕܟܐ ܕܝܢ ܡܨܠܢ̈ܐ، ܕܝܢ ܙܡܪܐ ܐܝܐ. ܒܚܩܪܢ ܒܡܬܐ ܕܐܘܪܡܝ ܗܕܟܐ ܝܠܗ ܗܕܟܐ. ܡܪܐ ܟܐ ܝܠܗ ܗܘ ܚܘܒܐ، ܐܝܟܐ ܐܡܪܝ ܬܐ ܒܚܙܝܬ ܚܘܒܐ. ܗܘܝܬܘܢ ܪܒܐ ܒܣܝܡܐ ܥܙܝܙܬܐ ܓܢܐ ܘܡܝܩܪܐ ܣܡܝܪ، ܥܠ ܕܐܗܐ ܬܦܩܬܐ ܗܘܝܬܘܢ ܪܒܐ ܒܣܝܡܐ ܘܒܚܝܠܐ ܕܐܠܗܐ ܫܢܬܐ ܕܐܬܝܐ ܒܬ ܬܦܩܚ ܒܝܘܟܘܢ ܚܕܐ ܓܗܐ ܐܚܪܬܐ. ܗܘܝܬܘܢ ܒܣܝܡܐ ܪܒܐ ܫܘܫܢ. ܒܣܝܡܐ ܪܒܐ ܡܝܩܪܐ ܥܒܕܝܫܘܥ، ܘܗܘܝ ܒܣܝܡܐ ܟܠ ܚܙܝܢ̈ܢ ܘܫܡܥܢ̈ܢ، ܘܕܐܟܝ ܕܐܡܪܘܟܘܢ ܗܘ ܚܘܒܐ ܝܠܗ ܠܐܟܐ ܘܟܠ ܡܢܫܝ ܠܗܘܢ ܫܘܠܢ̈ܐ ܘܐܬܝ. ܣܒܒ ܕܡܓܕ ܗܕܟܐ ܝܠܗ، ܐܢܝ 26 ܫܢ̈ܐ، ܐܗܐ ܝܠܗ ܓܗܐ ܕ26 ܐܚܢܢ ܒܐܬܝܐ ܝܘܚ ܓܘ ܕܐܗܐ ܡܬܐ. ܐܢܐ ܒܝܕܥܝܐ ܝܘܢ ܩܕ ܐܕܝܘܡ ܝܠܗ 9 ܒܝܪܚܐ ܕܐܝܪ، ܣܒܒ ܝܠܗ ܐܕܝܘܡ ܝܘܡܐ ܕܙܟܘܬܐ، ܐܚܪܢܐ ܝܘܡܐ ܕܝܠܗ ܝܠܗ ܓܘ ܐܬܪܐ. ܠܐ ܝܘܢ ܒܝܕܥܝܐ ܡܘܕܝ ܝܘܡܐ ܕܫܒܬܐ ܝܠܗ. ܐܠܢ ܬܠܝܩܬܐ ܝܠܗ. ܠܐ ܝܘܢ ܒܝܕܥܝܐ ܡܘܕܝ ܝܘܡܐ ܝܠܗ ܐܕܝܘܡ. ܠܐ ܕܟܪܐ. ܠܐ ܝܘܢ ܒܝܕܥܝܐ، ܒܝܕܥܝܐ ܝܘܢ ܩܕ 9 ܒܝܪܚܐ ܝܠܗ. ܘܗܕܟܐ ܐܠܢ ܒܬܠܩܐ ܝܠܗ، ܐܚܢܢ ܝܘܡܢ̈ܐ ܡܢܫܘܝܐ ܝܘܚ. ܠܐ ܝܘܚ ܒܝܕܥܝܐ ܡܘܕܝ ܝܘܡܐ ܝܠܗ، ܡܘܕܝ ܝܠܗ ܩܘܘܡܐ، ܓܘ ܕܘܢܝܐ ܡܘܕܝ ܝܠܗ ܩܘܘܡܐ، ܣܒܒ ܠܐ ܒܬܠܒܝܙܝܘܢ، ܠܐ ܒܗܝܟ ܡܢܕܝ، ܚܒܪܐ ܠܝܬ ܠܢ. ܐܚܟܝ ܝܘܚ ܠܐܟܐ ܓܘ ܕܐܗܐ ܙܘܝܚܐ، ܒܬܦܩܐ ܥܡ ܟܠ ܚܒܪ̈ܘܬܢ، ܚܙܡܢ̈ܢ، ܘܟܠ ܡܢ ܝܢܐ ܐܘܦ ܐܚܬܘܢ ܝܬܘܢ ܚܙܡܢ. ܘܪܒܐ ܒܚܕܝܐ ܝܘܚ ܒܕܐܗܐ ܝܘܡܐ، ܘܒܛܠܒܐ ܝܘܚ ܡܢ ܟܠ ܐܗܐ ܒܝܪܘܣ ܫܕܘܪܐ ܝܘܚ ܐܘܦ ܩܬܘܟܘܢ، ܩܐ ܟܠܘܟܘܢ. ܒܥܝܚ ܡܡܛܚ ܠܗ ܐܗܐ ܒܝܪܘܣ ܩܬܘܟܘܢ، ܩܕ ܐܘܦ ܐܚܬܘܢ ܬܦܝܬܘܢ ܐܗܐ ܡܪܥܐ ܘܐܬܝܬܘܢ ܠܐܟܐ ܘܒܬ ܝܕܥܝܬܘܢ ܩܕ ܪܒܐ ܚܪܒܐ ܡܪܥܐ ܝܠܗ. ܐܢ ܬܦܝܠܘܟܘܢ ܐܚܪܢܐ ܒܘܣܡܐ ܠܝܬ. ܡܪܥܐ ܕܚܘܒܐ، ܗܝ، ܡܪܥܐ ܕܡܬܐ ܕܐܘܪܡܝ. ܦܩܕܘܢ ܬܝܡܘܢ ܟܣܠܢ. ܒܣܝܡܐ ܪܒܐ ܘܦܘܫܘܢ ܒܫܠܡܐ.